ສະບາຍດີທຸກໆຄົນ, ມື້ນີ້ກໍມາພົບຊ່ອງວາສະໜາກຸດຊີ ເຢ້. ໜ້າອອກຈະມັນໜ້ອຍໜຶ່ງກໍເພາະວ່າເຮັດວຽກໃສ່ແມ່ເນາະ. ບໍ່ຢາກເປີດໄຟ ດຽວມັນຈະເປືອງໄຟຫຼາຍເກີນໄປເນາະ. ດຽວເບີດໜຶ່ງ ສະເບີດໜຶ່ງ ສະເບີດໜຶ່ງເນາະ. ຂໍໃຫ້ມີເພງນິດໜຶ່ງເນາະ. ແຮງໄປເປົ່າ? ເອົາແບບອ່ອນໆກໍແລ້ວກັນເນາະ. ໂອເຄ ເຮົາກໍຈະມາເຮັດຫ້າອັນດັບສະກຸດຊີທີ່ເຮົາມັກທີ່ສຸດຂອງແທ້ເນາະ. ໂອເຄ ເຮົາກໍຈະມາເບິ່ງຈາກອັນດັບທີຫ້າກັນເລີຍ ໄປເລີຍ. ເຮົາບໍ່ຕັດຕໍ່ບໍ? ດຽວເພງມັນຈະຄ້າງ ເພາະວ່າເຮົາເຮັດອັນນີ້ເອົາເນາະ. ໂອເຄ ກໍໄປເບິ່ງອັນດັບທີຫ້າກັນເລີຍ. ອັນດັບທີຫ້າກໍຈະເປັນນີ້ເລີຍ ຊາລາເປົາ ຊາລາເປົາແບບເປັນສະກຸດຊີ ບ້າເກີນໄປລະມັ້ງ. ນີ້ເນາະ ອັນນີ້ອັນເກົ່າ ອັນນີ້ຄືອັນເກົ່າເນາະ ອັນນີ້ຄືອັນໃໝ່ເນາະ. ອັນດັບທີຫ້າແມ່ນອັນເກົ່າ. ອັນດັບທີສີ່ແມ່ນອັນໃໝ່. ໂອ້ໂຫ ບີບທັກສົ່ງ ທົ່ງ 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 ນີ້ເນາະ. ນີ້ ອັນນີ້ແມ່ນອັນດັບທີສີ່ເນາະ. ໝີຊ່ວຍຖືໜ່ອຍເນາະ. ຕໍ່ໄປກໍຈະເປັນອັນດັບທີສາມເນາະ. ອັນດັບ ໝ່ອນສີຊິວເຮົາບໍ່ເຫັນ ເຮົາກໍເລີຍບໍ່ໄດ້ເອົາລວມເຂົ້າມາເນາະ. ບາງຄົນກໍຈະວ່າ ເອົ້າ ໝ່ອນສີຊິວມັນແມ່ນຫຍັງ ອັນເປັນແນວໃດ? ເຮົາກໍເລີຍບໍ່ໄດ້ ຄືແບບບໍ່ມີໝ່ອນສີຊິວຢູ່ໃນຄໍເລັກຊັນເລີຍເນາະ ເພາະວ່າມັນບໍ່ເຫັນເນາະ. ກໍຍັງມີຄໍເລັກຊັນຢູ່ເດ້ ແຕ່ວ່າເຮັດຄືບໍ່ມີຊື່ໆເນາະ ເພາະມັນບໍ່ເຫັນເນາະ. ມາ ອັນນີ້ກໍຈະຄືອັນດັບທີສາມ ປາດາ ຊອບໂລເບດແບນຄິວຕີ້ຄຣີເອທີຟ. ກິນຂະໜົມປັງ ຢາກບອກວ່າມັນສະໂລສຸດໆ. ເນາະ. ໂອເຄ ເຮັດໃຫ້ມັນງາມໆນິດໜຶ່ງເນາະ ເພາະວ່າສາກຂ້າງຫຼັງມັນອັນນັ້ນເນາະ. ໂອເຄ ອັນດັບທີສອງແລ້ວກໍຈະເປັນ ແທ້ໆ ນາງເງືອກແບງໂນໂນເນາະ. ເຂົາເຈົ້າວ່າຂອງແທ້ ເຂົາກໍເລີຍຊື້ມາເລີຍ. ບໍ່ແມ່ນ ອັນນີ້ແມ່ນອັນເອື້ອຍຊື້ໃຫ້. ອັນນີ້ກັບຍ່ານ້ອຍ ຍ່າຊື້ໃຫ້ເນາະ. ກໍຈະເປັນແມ່ເຖົ້າຂອງເຮົາ ແຕ່ຍ່າຂອງນ້ອງເຮົາເນາະ. ເພງນີ້ເຂົາບໍ່ອອກແວວກັນ. ເຮີ້ຍ ມັນເລື່ອນໄມ່ໄດ້. ອັນນີ້ກໍແລ້ວກັນ ໃຫ້ນ້ອງເຂົາເຕັ້ນ ເຕັ້ນດີໆ ເຕັ້ນດີໆ ອີຫັນກ້ອງໄປໃຫ້ເບິ່ງເດີ. ເຕັ້ນດີໆ ເຕັ້ນດີໆ. ເບິ່ງນ້ອງເຂົາເຕັ້ນກະສຸດທີ່ຈະອະລັງການມາກມາຍເນາະ. ໂອເຄ ເຮົາກໍຈະມາເບິ່ງຕົວນາງເງືອກນີ້ເລີຍເນາະ. ນີ້ສະໂລສຸດໆເລີຍ. ທີ່ຈິງອັນນີ້ຄວນຈະເປັນອັນດັບໜຶ່ງເນາະ ແຕ່ມີຕົວໜຶ່ງແຍ່ງໄປເນາະ. ນີ້ດູລອດອີທາງຫຼັງເນາະ. ແພັກເກັດກໍປິດບໍ່ໄດ້. ເອົາອອກມາ ປາດໂຕ ປາດໂຕ ກິນພີດມາກໆ ກິນພີດເນາະ ຢາກບອກກິນພີດ ກິນພີດ ພີດ ພີດ ພີດ. ໂອ້ ພໍດີເປີດເພງທີ່ມັນມີງູອອກມາ. ດຽວເຮົາຈະເຮັດຂີ້ງູອອກມາໃຫ້ເບິ່ງ. ກໍຈະມີຮອຍແຕກແດ່ເນາະ. ໂອ້ໂຫ ນີ້ມັນຈະມີຮອຍເສັ້ນໂນໆ ເນາະ. ເຮົາແບບຢ້ານເລັບມືເຮົາຈະໄປຈິກເຂົ້າເນາະ. ແກຈະທຸ່ມໄປຫຼືເປົ່າ? ນີ້ເນາະ. ເນາະ ນີ້ ສະໂລສຸດໆ ມະຫາກາບມະຫາເທບ. ຄວາມສະໂລກໍບໍ່ສູ້ຄວາມໜ້າຮັກຂອງໂຕທີໜຶ່ງເນາະ. ເຮົາກໍຈະໄປ ດຽວ ກ່ອນອື່ນເຮົາຕ້ອງຂໍເອົາມັນໄປໃສ່ຮັງຂອງມັນ ເອີຍ ບໍ່ແມ່ນຮັງ ເອົາມັນໄປໃສ່ແພັກເກັດ ບໍ່ແມ່ນ ເອົາມັນໄປໃສ່ຖົງ ບໍ່ແມ່ນ ເອົາມັນໄປໃສ່ແພັກເກັດ ອະໄລແມ່ນລະ ເອົາ ເພງດັງ ເພງເສົ້າຂຶ້ນມາອີກແລ້ວອະເນາະ. ນີ້ ດິບໃນແພັກເກັດກໍຍັງຄົງຢູ່ເນາະ. ນີ້ ໃບນີ້ ໂອ້ໂຫ ບັງທຸກໂຕໝົດເລີຍ ຊຶບນະ ຢ່າງນີ້ກໍຄ່ອຍເຂົ້າທ່າໜ້ອຍ. ແຕ່ວ່າເຮົາຈະມາເບິ່ງໂຕທີໜຶ່ງກໍຄື ນີ້ ອອກໝົດເລີຍຊະ. ທຳໄມມັນເຖິງເປັນຢ່າງນີ້ຄະ? ໂອເຄ ເຮົາກໍຈະມາເບິ່ງອັນດັບທີໜຶ່ງ ກໍຈະເປັນ one two ດຽວເອົາໃຫ້ເບິ່ງແຕ່ຖົງສ່ຳນີ້ເນາະ ກໍຈະຮູ້ວ່າມັນຄືອະໄລ. ນີ້ກໍຄືຊັອກໂກຊິບກາແລັກຊີ ກາແລັກຊີຊັອກໂກຊິບ ເອີຍ ບໍ່ແມ່ນ ກາແລັກຊີຊິບ ກາແລັກຊີຊິບເນາະ. ນີ້ ອັນນີ້ຈະເປັນພີສແຕມ ທຳຮ່ວມກັບຢູດຣີມ ມີລາຍເຊັນຢູດຣີມ ແຕ່ແບຣນພີສແຕມນັ້ນເອງເນາະ. ນີ້ ໂອ້ຍ ໂລໂກ້ຄວາມໜ້າຮັກ Do not eat ກໍໃຫຍ່ມາກ ແປວ່າຫ້າມກິນເນາະ. ອັນນີ້ຈະແມ່ນຕິດສະຕິກເກີໂລ ອັນຮ້ານ ຂອງຮ້ານເຂົາເຈົ້າທີ່ຂາຍເນາະ. ນີ້ເນາະ ກໍຈະຂຽນຄຳເຕືອນ ໂປດອ່ານຂໍ້ແນະນຳ ສິນຄ້ານີ້ບໍ່ແມ່ນ ເຮົາອີແປເປັນລາວໃຫ້ເລີຍເນາະ ສິນຄ້ານີ້ບໍ່ແມ່ນສິນຄ້າທຳມະດາທົ່ວໄປ. ສິນຄ້ານີ້ໄມ່ເໝາະສົມກັບເດັກອາຍຸຕ່ຳກວ່າ 6 ຂວບ ຖືວ່າ 6 ປີ. ກິນແລ້ວຕາຍກ່ອນເນາະ. ແລ້ວກະສິນຄ້ານີ້ບໍ່ແມ່ນຂອງກິນ ຫ້າມເອົາເຂົ້າປາກເດັດຂາດເນາະ. ສະເພາະອາດຕິດຄໍ ເພາະອາດຕິດຄໍເດັກ ກະລຸນານຳໃຫ້ຫ່າງຈາກເດັກນ້ອຍ. ສິນຄ້ານີ້ຕິດໄຟໄດ້ ຫ້າມນຳໄປໄວ້ໃກ້ໄຟເດັດຂາດ. ນີ້ເລີຍ ຊັອກໂກຊິບ ໂອ້ມາຍກອດ ນຸ້ມສະໂລອະໄລຢ່າງນີ້. ກິນບລູເບີຣີກັບ ເຮີ້ຍ ເພິ່ງຢູ່ດີ ເພິ່ງກວ່າເກົ່າ ເພິ່ງ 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 ແລ້ວກິນແລ້ວຕາຍເດ້. ສຳຫົວ ສຳຫົວຊັອກໂກຊິບເນາະ. ດຽວເຮົາຄ່ອຍຈະມາຣີວິວສະກຸດຊີຂອງແທ້ທັງໝົດເນາະ. ໂອເຄ ສຳລັບຄລິບນີ້ເນາະ ຖ້າໃຜຖືກໃຈກໍຢ່າລືມກົດໄລ ກົດຊັບສະໄຄຣບ໌ ກົດແຊເຮົາໄດ້ເດີ. ສຳລັບຄລິບນີ້